အားလုံး သာလီစွပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရင်းဇာသတင်းဌာနကနေ တင်ဆက်ပေးနေစေပါ။ စစ်တွေမြို့ အကျဉ်းထောင်ကနေ အကျဉ်းသားတွေကို စည်းရုံးပြီးကေ စစ်သုံးနဲ့ တပ်ဖို့ ပင်မဖျားကို ရိုက်ပေါက်နေလို့ ဆိုပါရစေ။ ပုဏ္ဏားကျွန်းမြို့နယ်နဲ့ မင်းပြားမြို့ကို စစ်ကော်မရှင် လေတပ်က ဗုံးကြဲတိုက်ခိုက်ခရန်အတွက် အရပ်သား ရှစ်ယောက် သေဆုံးလာပြီးကေ 19 ယောက် ဒဏ်ရာရရှိခပါရစေ။ လီကောရန်ကို စိုးရိမ်ရကေလည်း တခြားရပ်ရွာမှာ ရေရှည်ခိုလှုံနေထိုင်ဖို့အတွက် မဖြစ်နိုင်လို့ ဂွမြို့နယ်က စစ်ဘေးရှောင်တချို့ရေ ပြန်လည်ဝင်ရောက်လာခဲ့တဲ့ သတင်းတွေ အပါအဝင် တခြားစိတ်ဝင်စားစရာကောင်းတဲ့ ရခိုင်သတင်းတွေကို ကျွန်တော် ရှောင်မောင်စံက တင်ဆက်ပေးလာဖို့ ဖြစ်ပါရစေ။ စစ်တွေမြို့ အကျဉ်းထောင်ကနေ အကျဉ်းသားတွေကို စည်းရုံးပြီးကေ စစ်သုံးနဲ့ တပ်ဖို့ ပင်မဖျားကို ရိုက်ပေါက်နေလို့ ဆိုပါရစေ။ ရခိုင်ပြည်မြို့တော် စစ်တွေမှာ နှစ်ရှည်ကာလ ထောင်ဒဏ်ချမှတ်ခံရရေ လူတိအပါအဝင် လတ်တလော ဖမ်းဆီးခံရရေ လူတိ၊ စစ်အာဏာသိမ်းပြီးရေနောက်မှာ ဖမ်းဆီးခံရရေ အကျဉ်းသားတိအပြင် မွတ်စလင်အကျဉ်းသားတိကိုပါ အကြမ်းဖက်စစ်တပ်က စစ်မှုထမ်းကေ ထောင်ဒဏ်လွတ်ကင်းခွင့် ပီးဖို့လို့ စည်းရုံးပြီးကေ ပြီးခရေ အောက်တိုဘာလအတွင်းက ပင်မဖျားကို နဘီတိနဲ့ ရိုက်ပေါက်စော်တိ ပြုလုပ်ခရေလို့ စစ်တွေဒေသခံ အမျိုးသားတစ်ယောက်က နရင်းဇာသတင်းဌာနကို ပြောပါရေ။ အကျဉ်းသားတွေ ပြောင်းရွှေ့မှုကတော့ ဒီတိုက်ပွဲဖြစ်တဲ့ 2023 ကနေ ရှိတယ်။ ဒီအခုလည်း အသစ်ဖမ်းထားတဲ့လူတွေ၊ ဒီမိုင်းဟေသမားတွေ၊ တခြားကျန်နေတဲ့လူတွေ ပြောင်းရွှေ့ရှိတယ်။ သူတို့ စစ်မှုထမ်းကေ ပြန်တဲ့ဟာကို ဒီကောင်းလည်း ငှက်ပျောသီး ဆိုနေ ဒီစည်းရုံးပါရယ်၊ ဒီပင်မဖျားကို စစ်သုံးတပ်ဖို့ ခွင့်ပြုဖို့နေ။ လက်ရှိမှာ အကျဉ်းသားတိကို ရန်ကုန်ကို ပို့ဆောင်ပြီးကေ ယွန်းကနေတဆင့် စစ်သင်တန်းတိကို ဆက်လက်ပို့ဆောင်နေစော် ဖြစ်ပြီးကေ အခုပိုင် ပို့ဆောင်လိုက်ရေ အထဲမှာ မွတ်စလင်အကျဉ်းသားတိလည်း ပါရေလို့ ထောင်တွင်းနဲ့ နီးစပ်ရေ ဒေသခံတစ်ယောက်က နရင်းဇာကို ပြောပါရေ။ စစ်တွေမှာ ဒီလာတဲ့ ဖမ်းဆီးမှုတော့ ရှိတယ်။ စစ်တွေအချုပ်ရ ထောင်ထဲမှာလည်း ထားစရာနေရာ မရှိပဲ။ ဒီသင်တန်းနဲ့ ဖမ်းစရာလူတွေ ပြီးကေ ယမုံငါစေဝါဒီ ကိုစုနာ အပေါင်းစုံပဲ မနိုင်ရင် မဟုတ်မမှန် ဖမ်းဆီးထားလူတွေ ဒီရလူတွေကို စစ်သားလို ရှာရရှိလာခါ ရအကျဉ်းသားတွေကို စည်းရုံးပြီးကေ စစ်သင်တန်းပို့ပါရယ်။ လစာလည်းရဖို့ ထောင်ကျခံစားရမလို့ပဲဆိုတော့ ထောင်သားတွေကို စည်းရုံးကေ ပါလာခဲ့ပါရယ်။ စစ်တွေအကျဉ်းသားတိကို စစ်သင်တန်းတပ်ဖို့ ရိုက်ပေါက်မှုတိ ရှိနေရေလို့ သတင်းတိ ထွက်ပေါ်နေကေလည်း နရင်းဇာအနေနဲ့ ဆက်လက်စုံစမ်းနေဆဲ ဖြစ်ရေအတွက် သေချာအတည်ပြုနိုင်စော်တော့ မရှိသေးပါ။ စစ်တွေအကျဉ်းထောင်ထဲမှာ တိုက်ပွဲကာလအတွင်းက ရွှေ့ပြောင်းထားရေ ဘူးသီးတောင်အကျဉ်းထောင်က မွတ်စလင်အကျဉ်းသားတိ၊ မြို့သိမ်းကာလအတွင်းက မြို့တွင်းမှာ ပိတ်မိနေရေ လူတိ၊ လမ်းလားလမ်းလား ဖမ်းဆီးခံရရေ လူတိ၊ စစ်တပ်ထိန်းချုပ်ခရေ ကာလအတွင်းက ကျေးရွာတိအတွင်းမှာ စီးနင်းဝင်ရောက်ဖမ်းဆီးခံရရေ လူတိအပါအဝင် စစ်တွေမြို့အတွင်း မြို့အပြင်ကျေးရွာတိက ဖမ်းဆီးခံရရေ လူတိ အများအပြား ရှိနေပါရေ။ ပြီးခရေ 2024 ခုနှစ် အောက်တိုဘာလ 8 ရက်နေ့ကလည်း စစ်ရေးအခြေအနေ တင်းမာလာနေရေ စစ်တွေမြို့အကျဉ်းထောင်က အကျဉ်းသား 300 လောက်ကို စစ်ကော်မရှင်တပ်က ညစာဖာအချိန်မှာ ခေါ်ထုတ်လိုက်ခရေလို့ သိရပါရေ။ ယင်းပိုင်ပြန် 2024 ခုနှစ် အောက်တိုဘာလအတွင်းကလည်း စစ်တွေအကျဉ်းထောင်က ရေတပ်စစ်ရေယာဉ်တိနဲ့ ထောင်ရွှေ့ပြောင်းလာရေ နိုင်ငံရေးသမားတိအပါအဝင် အကျဉ်းသား 351 ယောက်စော် ဧရာဝတီတိုင်း ပုသိမ်အကျဉ်းထောင်ကို ရောက်ရှိခရေလို့ မြန်မာနိုင်ငံလုံးဆိုင်ရာ နိုင်ငံရေးအကျဉ်းသားများကွန်ရက် PPNM က ပြီးခရေ အောက်တိုဘာလ 12 ရက်နေ့က ထုတ်ပြန်ခပါရေ။ ယင်းပိုင်ပြန် စက်တင်ဘာလ နောက်ဆုံးအပတ်ကလည်း စစ်တွေအကျဉ်းထောင်က နောက်ထပ်အကျဉ်းသား အယောက် 500 လောက်ကို စစ်ကော်မရှင်တပ်က ဇာတ်ရေယာဉ်နဲ့ တင်ဆောင်လာခရေလို့ သိရပါရေ။ ကျွမ်းသင်စာတွေပါ။ ပုဏ္ဏားကျွန်းမြို့နယ်နဲ့ မင်းပြားမြို့ကို စစ်ကော်မရှင် လေတပ်က ဗုံးကြဲတိုက်ခိုက်ခရန်အတွက် အရပ်သား ရှစ်ယောက် သေဆုံးလာပြီးကေ 19 ယောက် ဒဏ်ရာရရှိခပါရစေ။ ရခိုင်ပြည် ပုဏ္ဏားကျွန်းမြို့နယ်မှာရှိတဲ့ အောင်ဖူပင်ကျေးရွာနဲ့ ယိုးတယောကျေးရွာတိကို စစ်ကော်မရှင် လေတပ်က ပြီးခရေ နိုဝင်ဘာလ 9 ရက်နေ့ မိုးထက်က ဂျက်ဖိုက်တာနဲ့ ဗုံးလာရောက်ကြဲချခပြီးကေ ကွင်းတော်ရွာကို လက်နက်ကြီးကျည်နဲ့ ပစ်ခတ်လို့ စုစုပေါင်း အရပ်သား ငါးယောက် သေဆုံးခပြီးကေ ကိုးယောက် ဒဏ်ရာရရှိခပါရစေ။ ပြီးခရေ နိုဝင်ဘာလ 9 ရက်နေ့က ဂျက်ဖိုက်တာနဲ့ အောင်ဖူပင်ကျေးရွာကို ဗုံးနှစ်လုံးကြဲချခရန်အတွက် လူသေဆုံးမှု မရှိကေလည်း အမျိုးသမီးတစ်ယောက် ဒဏ်ရာရရှိခပါရစေ။ ယပိုင်ပဲ ယနေ့ မိုးထက်ဖက်မှာပဲ ယိုးတယောကျေးရွာထဲကိုလည်း ဂျက်ဖိုက်တာနဲ့ ဗုံးနှစ်လုံး ဆက်တိုက်ကြဲချခရန်အတွက်လည်း အရပ်သားအမျိုးသမီး လေးယောက်နဲ့ အမျိုးသားတစ်ယောက် စုစုပေါင်း ငါးယောက် သေဆုံးခပြီးကေ အမျိုးသမီး သုံးယောက်နဲ့ အမျိုးသား လေးယောက် စုစုပေါင်း ခုနစ်ယောက် ဒဏ်ရာရရှိခပါရစေ။ ယင်းအပြင် ယနေ့မှာပဲ စစ်တွေအခြေစိုက် စစ်ကော်မရှင်တပ်၏ 344 တပ်ရင်းကနေ 120 မမ လက်နက်ကြီးကျည်နန့် လှမ်းပစ်လို့ ပုဏ္ဏားကျွန်း မြို့နယ် ကွင်းတော် ရွာမှာ ကျရောက်ပေါက်ကွဲခရေအတွက် အသက် 55 နှစ်အရွယ် အရပ်သား အမျိုးသား တစ်ယောက် ဒဏ်ရာရရှိခပါရေ။ ယပိုဒ်ပျက် မောင်းပရော မြို့ကို စစ်ကော်မရှင်လီတေက ဂျက်ဖိုက်တာနန့် အရာထင်မဲ့ ဗုံးကြဲခရေအတွက် အရပ်သား သုံး ယောက် သေဆုံးခပြီးကေ အမျိုးသမီးတိ အပါအဝင် အရပ်သား 10 ယောက်လောက် ဒဏ်ရာရရှိခပါရေ။ စစ်ကော်မရှင်လီတေက မောင်းပရော မြို့ မြို့သား ရပ်ကွက်ကို ဂျက်ဖိုက်တာနန့် ဗုံးကြဲတိုက်ခိုက်ခရေလို့ AA ပြောခွင့်ရ ဦးခိုင်သုခကလည်း အတည်ပြု ပြောဆိုထားပါရေ။ ရခိုင်ပြည်တွင်း အရပ်သား ပြည်သူတိအပေါ် ကျူးလွန်နီရေ စစ်ကော်မရှင်၏ အကြမ်းဖက် လုပ်ရပ်တိအတွက် တရားမျှတမှု ရရှိဖို့နန့် လက်တုံ့ပြန်မှုတိကို လုပ်ဆောင်လဖို့လို့လည်း အာရက္ခတပ်တော်၏ ပြောခွင့်ရသူ ဦးခိုင်သုခက နရင်းစာကို ပြောဆိုထားပါရေ။ စစ်ကော်မရှင်ကြောင့် မြေပြင်မှာ သူရို့ဘက်က အထိခိုက်အကျဆုံးတိ များလာကေ ယင်း မြေပြင်က အငိုးအတိတ်တိနန့် အပြစ်မဲ့ ပြည်သူတိ နီထိုင်ရေ နေရာတိကို ဦးတည် ဗုံးကြဲတိုက်ခိုက် သတ်ဖြတ်မှုတိကို တောက်လျှောက် လုပ်ဆောင်နီစွာလည်း ဖြစ်ပါရေ။ ARSA, RSO, ARA အဖွဲ့တိစွာ ဘင်္ဂလားဒေ့ရှ် မြေပြင်မှာ ဓာတ်ပုံတိ ရိုက်ပြီးကေ ရခိုင် မြောက်ပိုင်းမှာ စစ်ရေး ဖော်ဆောင်နီပိုင် အွန်လိုင်း ထဲမှာ ဝါဒဖြန့်နီပါရေ။ ARSA, RSO, ARA အဖွဲ့တိက ရခိုင် မြောက်ပိုင်းမှာ စစ်ရေး ဖော်ဆောင်နီပိုင် အွန်လိုင်းမှာ ဝါဒဖြန့်နီကေလည်း လက်ရှိ ရခိုင် မြေပြင်မှာ အရပ်သားတိကို ခြုံခို တိုက်ခိုက်စွာမှ အပါ တခြား စစ်ရေး အားဖြင့် ကြီးကြီးမားမား လုပ်ဆောင်နိုင်စွာမျိုး မရှိလို့ နယ်စပ်ဒေသ စစ်ရေး သတင်းတိကို လေ့လာ သုံးသပ်သူ တစ်ယောက်က ပြောပါရေ။ ရခိုင် ပြည်ထဲကို ယနေ့ အချိန်ထိ စစ်ရေး အရ ကြီးကြီးမားမား ဝင်ရောက် လှုပ်ရှားနိုင်စွာမျိုး မရှိဘဲ ဌာနချုပ် စခန်းတိ ပါတိလည်း ရခိုင် ပြည်ထဲမှာ မရှိလို့ သူက ဆက်ပြောပါရေ။ ARSA, RSO နန့် ARA အဖွဲ့တိစွာ တခါတလေ နယ်စပ် မျဉ်းနန့် ကပ်နီရေ လူမနီရေ နခခ စခန်း ဟောက်တိကို ဘင်္ဂလားဒေ့ရှ်ဘက်က ဝင်လာပြီးကေ ဓာတ်ပုံ ရိုက်ပြီးကေ သေနတ် ပစ်ပစ်ပနာ ဝါဒဖြန့်နီစွာလို့ နယ်စပ်ဒေသ စစ်ရေး သတင်းတိကို လေ့လာ သုံးသပ်သူတိက ပြောပါရေ။ အာရက္ခတပ်တော်စွာ ကီလိုမီတာ 171 မီတာ၊ မိုင် အားဖြင့် ဆိုကေ 168 မိုင် ဝေလျားရေ နယ်စပ် တစ်လျှောက်ကို 2024 ခုနှစ် ဒီဇင်ဘာလ 8 ရက်နေ့ ကနေ စပြီးကေ သိမ်းပိုက်ထားခရေ ကာလအတွင်း ARSA အပါအဝင် ဇာ လက်နက်ကိုင် အဖွဲ့နန့် မဆို တိုက်ပွဲ လို့ ဆိုရလောက်အောင် ကြီးကြီးမားမား တိုက်ပွဲ ဖြစ်ပွားစွာ မရှိသီလို့ သိရပါရေ။ ရခိုင် စစ်ရေး အခြေအနေကို သိရှိသူ တစ်ယောက်ကလည်း အနောက်ဘက် နယ်စပ်ဒေသ လုံခြုံရေးကို အာရက္ခတပ်တော် ခေါင်းဆောင်တိက အထူး အလေးအနက်ထား ဆောင်ရွက်နီပြီးကေ တိုက်ပွဲတိ ဖော်ဆောင်လာကေ ARSA, RSO နန့် ARA အဖွဲ့တိကို တိုက်ခိုက် နှိမ်နင်းဖို့အတွက် တိုက်ခိုက်စွမ်းရည် ကောင်းရေ တပ်မ နှစ် ခုလောက်ကို အဆင်သင့် ပြင်ထားရေလို့ ပြောပါရေ။ 2 နှစ်လောက် ကာကွယ်ဆေး ထိုးခွင့် မရဘဲ ဖြစ်နီရေ AA ထိန်းချုပ် နယ်မြေ အားလုံးက မွေးကစကနေ 3 နှစ် အတွင်း အရှိတိ အားလုံးအတွက် ကာကွယ်ဆေးတိကို အာရက္ခ ပြည်သူ့တော်လှန်ရေး အစိုးရ၏ အာရက္ခ ပြည်သူ့ကျန်းမာရေး ဌာနက ကောင်းစွာပနာ အခမဲ့ ထိုးပီးနီပါရေ။ လက်ရှိမှာ အာရက္ခတပ်တော် AA ထိန်းချုပ်ထားရေ မြို့နယ် တချို့မှာ စပနာ ထိုးပီးနီစွာ ဖြစ်ပြီးကေ နောက်ထပ် မြို့နယ်တိမှာလည်း ကာကွယ်ဆေးတိကို ဆက်လက် ထိုးပီးလဖို့ ဖြစ်တေလို့ AA နန့် နီးစပ်သူ တစ်ယောက်က နရင်းစာကို အတည်ပြု ပြောပါရေ။ အခု ထိုးပီးနီစွာ ကာကွယ်ဆေးတိစွာ ပိုလီယို ရောဂါ ကာကွယ်ဆေး၊ မဲခိုင် ကာကွယ်ဆေးနန့် အရှိတိ အတွက် လအလိုက် နှစ်အလိုက် ထိုးပီးရဖို့ ကာကွယ်ဆေးတိကို ထိုးပီးနီစွာလည်း ဖြစ်ပါရေ။ AA ထိန်းချုပ်ထားရေ မောင်တော မြို့နယ်က မွေးကစ အရှိတိကိုလည်း ယိုခရေ မိုးရာသီမှာ AA က ကာကွယ်ဆေးတိကို အခမဲ့ ထိုးပီးခပါသေးရေ။ အကြမ်းဖက် စစ်ကော်မရှင်က ရခိုင်ပြည်အတွင်း ပင်မဘက်နန့် ဆက်သွယ်ထားရေ ကုန်းလမ်း ရေလမ်းတိကို ပိတ်ဆို့ထားရေအတွက် ကာကွယ်ဆေး သယ်ယူရရှိမှုမှာ အခက်အခဲ ရှိနီရေအတွက် အခုပိုင် မြို့နယ် အားလုံးကို ထိုးပီးနိုင်စွာ မရှိဘဲ ကန့်ကွက်နီစွာ ဖြစ်တေလို့ သိရပါရေ။ လက်ရှိမှာ AA ထိန်းချုပ်ထားရေ မြို့နယ် အားလုံးက မွေးကစကနေ 3 နှစ် အတွင်း အရှိတိကို ကာကွယ်ဆေး ထိုးခွင့် ရပျက် ဖြစ်တေအတွက်နန့် ကကောင်းကီး ဝမ်းသာမိရေလို့လည်း ကာကွယ်ဆေး မထိုးရသေးရေ အရှိမိ တစ်ယောက်က ပြောပါရေ။ ရခိုင်မှာ မြို့သိမ်း တိုက်ပွဲတိ စတင် ဖြစ်ပွားခရေ 2023 ခုနှစ် နိုဝင်ဘာလ ကနေ စပြီးကေ ရခိုင်က မြို့နယ် အားလုံး နီးပါးမှာ မွေးကစ အရှိတိကို ကာကွယ်ဆေး ထိုးပီးနိုင်ခစွာ မရှိခပါ။ ယပိုင် ကာကွယ်ဆေး မထိုးခရလို့လည်း အရှိ တချို့ရေ ကျန်းမာရေး ချို့တဲ့မှုတိ ရှိနီရေလို့လည်း အရှိအမိတိက နရင်းစာကို ပြောပါရေ။ ARSA အဖွဲ့က ဖမ်းဆီးလရေ ကင်းချောက် ကျေးရွာသား သုံး ယောက်ကို 10 ရက်လောက် ကြာကေလည်း အခုချိန်ထိ ရွာမတေသီးဘဲ ဖြစ်နီပါရေ။ မွတ်စလင် လက်နက်ကိုင် ARSA အဖွဲ့က ဖမ်းဆီးလရေ မောင်တော မြို့နယ် တောင်ပိုင်း ကင်းချောက် ကျေးရွာက အမျိုးသမီးရှိ တစ်ယောက် အပါအဝင် ရွာသား သုံး ယောက်ကို လိုက်ပနာ ရှာဖွေနီစွာ 10 ရက်လောက် ကြာပျက် ဖြစ်ကေလည်း ရှာဖွေ မတွေ့ရှိသီးလို့ ရွာသားတိက ပြောပါရေ။ သူရို့ကို ရွာသားတိနန့် အာရက္ခတပ်တော်၏ လုံခြုံရေး တပ်ဖွဲ့ဝင်တိက မယူးတောကို တွင်းတွင်းပနာ လိုက်လံ ရှာဖွေနီကေလည်း သတင်း တင်ဆက် ပီးနီ အချိန်ထိ ရှာမတေသီးလို့ ကင်းချောက် ဆရာတော်က နရင်းစာကို မိန့်ပါရေ။ ARSA အဖွဲ့တိ၏ ဖမ်းဆီးခြင်း ခံလရရေ လူတိကတော့ခါ ကင်းချောက် ကျေးရွာက အသက် 10 နှစ်အရွယ် 4 တန်း ကျောင်းသူ မငြိမ်းစန္ဒာ၊ အသက် 22 နှစ်အရွယ် မောင်ထွန်းအေးနန့် အသက် 40 အရွယ် ဦးဘထွန်း ရို့ ဖြစ်ကေပါရေ။ သူရို့ သုံး ယောက်စွာ ပြီးခရေ အောက်တိုဘာလ 4 ရက်နေ့ မိုးထီၣ်ပိုင်းက ကင်းချောက် ကျေးရွာ အရှေ့ဘက် မိုင်ဝက် လောက် အကွာမှာ ရှိရေ ဆောင်မကရက် ကျေးရွာ ဟောက်ဘက်ကို နွားကျောင်းဖို့ လရေ အချိန်မှာ ARSA အဖွဲ့၏ ဖမ်းဆီးခြင်းကို ခံလရစွာ ဖြစ်ပါရေ။ ။ ယင်းအပြင် အောက်တိုဘာလ 22 ရက်နေ့ကလည်း ရသေ့တောင်မြို့နယ် စေတီဝန်ကျေးရွာကနေ ဈေးဝယ်လို့ ပြန်လာရေ သုံးထားရေ အရှည်တစ်ယောက် အပါအဝင် ခရီးသည်ငါးယောက် လိုက်ပါလာရေ ကားတစ်စီးကို မယူတောင်ကျော်လမ်း တစ်နေရာမှာ ARSA အဖွဲ့က ခုန်ခေါ်တိုက်ခိုက်ခရေအတွက် အမျိုးသမီးနှစ်ယောက် သေဆုံးလာပြီးကေ အမျိုးသားနှစ်ယောက် ဒဏ်ရာရရှိခပါရေ။ ယင်း ARSA အဖွဲ့စွာ ဘူးသီးတောင်နဲ့ မောင်တောဒေသက မွတ်စလင်မဟုတ်တဲ့ ဌာနေတိုင်းရင်းသားတိကို မကြာမကြာ ခုန်ခေါ်တိုက်ခိုက်စွာ ပြန်ပြီးစေ့ သတ်ဖြတ်စွာတိကို ကျူးလွန်နီစွာကြောင့် ဒေသခံတိ ဘေးကင်းလုံခြုံရေးအတွက် စိန်ခေါ်မှုတစ်ရပ် ဖြစ်နီလို့ သိရပါရေ။ လေကောက်ရေကို စိုးရိမ်ရကေလည်း တခြားရပ်ရွာမှာ ရေရှည်ခိုလှုံနေထိုင်ဖို့အတွက် မဖြစ်နိုင်လို့ ဂွမြို့နယ်က စစ်ဘေးရှောင်တချို့ရေ နေရပ်ကို ပြန်လို့ ဝင်ရောက်လာခဲ့ပါရေ။ ဂွမြို့နယ်မှာ လေကောက်ရေကို စိုးရိမ်စရာ ရှိနေကေလည်း တခြားဒေသမှာ ရေရှည်ရပ်တည်နေထိုင်ဖို့ အခက်အခဲရှိနေလို့ စစ်ဘေးရှောင်နေခဲ့ရတဲ့ ဂွဒေသခံတချို့စွာ နေရပ်ကို ပြန်လည်ဝင်ရောက်လာခဲ့တယ်လို့ သိရပါတယ်။ ဂွမြို့နယ်အတွင်းကို ပြန်လို့ဝင်ရောက်လာခဲ့တဲ့ စစ်ဘေးရှောင်တချို့ကို ပြီးခဲ့တဲ့ နိုဝင်ဘာလ ပထမပတ်မှာ ULA/AA အုပ်ချုပ်ရေးပိုင်းနဲ့ DLF က ကူညီဆောင်ရွက်ပေးခဲ့တယ်လို့ စစ်ဘေးရှောင်မမတစ်ယောက်က ပြောပါတယ်။ အုပ်ချုပ်ရေးဘက်က တာဝန်ရှိသူတိ အကူအညီတိနဲ့ နေပြီးကေ နေရပ်ပြန်လာခဲ့စွာ ဖြစ်ပါတယ်။ စနစ်တကျ ဆောင်ရွက်ပြီးကေ နေရပ်ပြန်ပို့ခစွာ ဖြစ်ပါတယ်။ လေယာဉ်ဝဲဇာတိ ဗုံးချဇာတိ ရှိကေလေတော့ လူနေရာမှာ နေလို့ အဆင်မပြေတော့နဲ့ ကိုယ့်အိမ်ကိုယ့်ရွာကို ပြန်လာလည်ခဲ့စွာ ဖြစ်ပါတယ်။ ဒီမှာ နေရာတိမှာက နေထိုင်ရေး စားသောက်ရေးတိ အခက်အခဲ ဖြစ်တယ်။ ကိုယ့်ရပ်ကိုယ့်ရွာမှာဆိုကေ ဒါပဲ လုပ်စားလို့ အဆင်ပြေတယ်။ ရခိုင်က စစ်ဘေးရှောင်အများစုစွာ ဧရာဝတီတိုင်းမှာ စစ်ဘေးရှောင်နေခဲ့တဲ့အချိန် စစ်ဘေးရှောင်စခန်းလို့ သတ်မှတ်တဲ့နေရာ မရှိသလောက် နည်းပါးပနာ ဆွေမျိုးတိ အသိမိတ်ဆွေတိ၏ နေအိမ်၊ ဘုန်းကြီးကျောင်းတိနဲ့ စာသင်ကျောင်းတိမှာ တည်းခိုနေထိုင်ခဲ့ရစွာ ဖြစ်ပါတယ်။ ယင်းကြောင့် စားဝတ်နေရေးအပြင် နေထိုင်ရပ်တည်ရေးလည်း စိန်ခေါ်မှုတစ်ရပ် ဖြစ်လာနေလို့ စိတ်ချရတဲ့ အခြေအနေ မဟုတ်ကေလည်း မိမိတို့ရပ်ရွာကို ပြန်လာရစွာ ဖြစ်တယ်လို့ နောက်ထပ် စစ်ဘေးရှောင်တစ်ယောက်က ပြောပါတယ်။ နေရပ်ပြန်ကေလည်း လုံခြုံမှုတော့ မရှိပါဘူး။ လေယာဉ်တိလည်း နေ့တိုင်းပျံတယ်။ ဒါကြောင့် ဖြစ်ပါ ဒီမှာ နေရာမှာလည်း စားသောက်ရေး နေထိုင်ရေးတိ တစ်ခုလည်း အဆင်မပြေ၊ အလုပ်အကိုင်လည်း မရှိဘူး။ ကိုယ့်ရပ်ကိုယ့်ရွာကို ပြန်လာရင် ကိုယ့်ရပ်ကိုယ့်ရွာမှာဆိုပြီး လယ်ယာလုပ်ငန်းတိ စိုက်ပျိုးရေးလုပ်ငန်းတိကို လုပ်တယ်။ ဟိုမှာ နေထိုင်တော့ စားလို့ရပါတယ်။ ဒါကြောင့် ကိုယ့်ရပ်ကိုယ့်ရွာကို ပြန်လာခဲ့စွာ ဖြစ်ပါတယ်။ စစ်ဘေးရှောင်အများစုစွာ ဧရာဝတီတိုင်းမှာ ယာယီစစ်ဘေးရှောင်နေတဲ့အချိန် သက်ဆိုင်ရာ မြို့နယ် ရပ်ကွက် ကျေးရွာအုပ်ချုပ်ရေး အာဏာပိုင်တိက ဒုက္ခရောက်နေတဲ့ လူတိကို ကူညီရဖို့အစား အေစွန်အကြောင်းပြပနာ ဖက်သတ်ညှိုက်စွာတိ၊ AA နဲ့ ဆက်စပ်မှုရှိရေဆိုပနာ မတရားစွဲဆို ဖမ်းဆီးထောင်ချစွာတိ၊ ရွာတိမှာ နေထိုင်လို့မရအောင် ခြိမ်းခြောက်အနိုင်ကျင့်စွာတိ၊ အတင်းအဓမ္မ နှင်ထုတ်စွာတိနဲ့ အလုပ်လုပ်ကိုင်ခွင့်တိကို ပိတ်ပင်မှုတိ ခံခဲ့ရတယ်လို့ သိရပါတယ်။ လက်ရှိမှာ ရခိုင်ကို ပြန်လို့ဝင်ရောက်လာခဲ့တဲ့ ရခိုင်စစ်ဘေးရှောင်တိကို ရခိုင်အမျိုးသားအဖွဲ့ချုပ် ULA လက်အောက်ခံ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO နဲ့ လူမှုကူညီရေးအဖွဲ့တချို့က ကူညီထောက်ပံ့ပေးနေကေလည်း ရပ်တည်နေထိုင်ရေးအတွက် လုံလောက်မှုမရှိသေးလို့ စစ်ဘေးရှောင်တိက ပြောခဲ့ပါတယ်။ HTCO ၏ စာရင်းအရ ရခိုင်က လွတ်မြောက်မြို့နယ်တိမှာ စစ်ဘေးရှောင်ဦးရေ 6 သိန်းကျော်အထိ ရှိရေလို့ သိရပါတယ်။ ဒေတစ်ပတ် ကျွန်တော် နရင်းဇာ သတင်းဌာနက တင်ဆက်ရေ ရခိုင်အစီအစဉ် ဒီမှာပင် ပြီးဆုံးခပါဗျာ။ ကျွန်တော်တို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးတပတ် 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစဉ်ပိုင်း 6 နာရီ 45 မိနစ်မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခခဲ့တဲ့ မိတ်ဖက်ပြည်သူ ညီအစ်ကိုမောင်နှမတွေ အားလုံးကို ကျေးဇူးတပြင်တင်ပါရေ။ နောက်တစ်ပတ်မှာလည်း ကျန်းကျန်းမာမာနဲ့ ပြန်လည်ဆုံတွေ့ကြပါမယ်။